ལ་དྭགས་པ་མི་མང་ལྷན་རྒྱས་ཚང་མ་ལ་ཇུ་ལེ། ང་ཚེ་དབང་ནོར་བུ། LBA བྲང་ཆ་ཀར་གིལ་ལི་དབུ་སྐྱོང་སོ་མ་ཉེ་ཐུབ་རིག་ལམ་སྟེ་ཨིན་པིན། ཏེ་ནེ་ང་ཞའི་LBA བྲང་ཆ་ཀར་གིལ་ལི་པྲེས་ཀོན་ཕ་རེནས་བཏང་སྟེ་སྟིང་ནེ་ཏེ་ནེ་ང་ཏང་སོ་ཤལ་མི་ཌི་ཡའི་ནང་ང་LBA བྲང་ཆ་ཀར་གིལ་ནང་འབྲེལ་པ་མ་སྤེ་ར་མང་པོ་ཞིག་འགྲུལ་ལེན་ཡོད་དེ་ནོག། ཏེ་ནང་ང་མི་མང་པོ་ཞིག་གིས་འུ་ཡ་སྤེལ་ཅེས་ནང་མི་གུན་ནི་ནང་ཐེ་ཚོམ་སྐྱེ་བཅུག་ཅེས་སི་བརྩོན་འགྲུས་སང་ཅོ་ཨིན་ཡོད་དེ་ནོག། ཏེ་བོའི་ཕི་ཡ་ངས་དེ་རིང་འི་བི་ཌིའོ་མེ་སེཇ་བརྒྱུད་དེ་སྤེ་ར་ཁ་ཅིག་གསལ་པོ་ཅོ་དགོས་ཤེས་ཁག་ཅན་ཚོར་ར་རག། ཀིན་ཏེ་ནེ་ངེ་ཞ་མི་མང་ལྷན་རྒྱས་ཚང་མ་ལ་ཞུ་བ་ཨིན། ངེ་ཞ་འི་ཚང་མ་ལ་བདེ་མོ་ཅོས་ཏེ་ཉན་ན་མཛད། ཏེ་ནེ་ང་ཏང་ཨང་རེ་ཟི་ནང་ང་ཀ་ཧ་བ་ཅིག་སེང་ཞིག་ཡོང་ཅན། ཀ་བོའི་ནང་བཞིན། You can fool some people sometimes, you can fool some people all the time, but you cannot fool all the people all the time ཟེར་ཏེ། དོན་དག་པོ་ང་ཏང་མི་ཁ་ཅིག་ཞག་པོ་ཁ་ཅིག་གི་ཕི་ཡ་ང་ཏང་བེ་ཀུཕ་ཅོ་ཉན་ན་ནོག། ང་ཏང་མི་ཁ་ཅིག་ཧ་མེ་ཤ་ཀེ་ལེ་བེ་ཀུཕ་ཅོ་ཉན་ན་ནོག། ལེ་ཀིན་མི་ཚང་མ་ཧ་མེ་ཤ་ཀེ་ལེ་ང་ཏང་རྫུན་བཏང་སྟེ་བེ་ཀུཕ་ཅོ་ཨིན་ཟེར་ན་ཏེ་བོ་ཏན་ཏན་རང་ཉན་ན་མ་ནོག། ཏེ་ནེ་ཏེ་ན་ཙོགས་ཤིག་དག་ས་ང་ཏང་སུ་ཞིག་གི་སང་གལ་ཏེ་ཏེ་ཙོགས་ཤིག་ང་ཏང་རྫུན་བཏང་ཅེས་ཤིག་ཡ་ང་ཏང་འུ་ཡ་སྤེལ་ཅེས་ཤིག་ཡ་ང་ཏང་མི་གུན་ང་ཏང་བེ་ཀུཕ་ཅོ་ཅེས་སི་ཀོ་ཤིག་ཅོ་ན་ཏེ་ནེ་ཏེ་བོ་ཞག་པོ་ཁ་ཅིག་འགྲུལ་ལ་འགྲོ། ལེ་ཀིན་ཧ་མེ་ཤ་ཀེ་ལེ་འགྲུལ་ལ་མ་ནོག། ཅི་ཟེར་ན་ཞག་ཞིག་ན་ཞག་ཞིག་འི་ཚང་མ་གསལ་པོ་ཆ་ནོག། ཏེ་ནེ་ཏེ་ན་ནང་བཞིན་དག་ས་ང་ཞ་LBA བྲང་ཆ་ཀར་གིལ་ནང་འབྲེལ་པ་ཙམ་ཞིག་ང་ཏང་འི་ནང་ཐེ་ཚོམ་སྐྱེ་བཅུག་ཅེས་སི་བརྩོན་འགྲུས་ཅོས་ཏེ་ངས་ཙ་པིག་ཞིག་མི་མང་སི་མདུན་ལ་གསལ་པོ་ཅོ་ཅེས་མ་ཁག་ཅན་ཚོར་ར་རག། ངེ་ཞ་ཚང་མ་རྒྱུས་ཨིན་ནོག། ལ་དྭགས་ནང་ཚོགས་སི་སོ་མ་རྩ་ཁྲིམས་བསྒྲུབས་པ་ན་ཕན་ལ་ཏེ་ནེ་ང་ཞ་LBA བྲང་ཆ་ཀར་གིལ་ལིས་ཏེ་ན་རྩ་ཁྲིམས་ནང་བཞིན་ཅིག་མ་དྲང་པོ་ཉམ་པོ་ང་ཞའི་LBA བྲང་ཆ་ཀར་གིལ་ལི་པྲེ་སི་ཌེནཊ་ནི་ཨི་ལེག་ཤན་པོ་ང་ཞའི་ཅོས་པིན། ཀ་བོའི་ནང་མ་བདེ་མོ་ནང་བཞིན་ཅིག་ང་ཞ་ནོ་མི་ནེ་ཤན་ཕོརམ་གུན་སྐངས་ཏེ་ཏེ་ན་ཙོགས་ལ་ང་ཞ་གུན་ནིས་ཨི་ལེག་ཤན་ཀོ་མི་ཤན་བཙུགས་ཏེ་ཏེ་ནེ་ང་ཞ་LBA བྲང་ཆ་ཀར་གིལ་ལི་ནང་ང་ཏེ་ནེ་ཀ་སྐར་མ་དགྲ་འདུལ་ནང་ང་ཞ་ཉིས་ཀའི་ནང་ང་འགྲན་བསྡུར་སོང་སྤིན། ཏེ་ནེ་ཏེ་འགྲན་བསྡུར་བོའི་ནང་ང་ཏེ་ནེ་ང་ཞ་ཉིས་ཀ་བོཊ་བ་ར་བར་ཐོབ་ཅེས་པེ་བཞག་སྟེ་ཏེ་ནེ་སྟིང་མཇུག་པའི་ཀ་ང་ཞ་ཊོས་བཏང་སྟེ་ཡ་མེད་ན་ང་ཏང་ལོ་ཊ་རི་བཏང་སྟེ་ང་ཞ་ཉིས་ཀའི་ནང་ང་ཏེ་ཀ་སྐར་མ་དགྲ་འདུལ་བཏགས་སྤིན། ཏེ་སྟིང་ནེ་ཏེ་ནེ་ང་ཞ་LBA བྲང་ཆ་ཀར་གིལ་ལི་ནང་ཙམ་ཞིག་GCM ཡོད་ཚང་མ་གྲབས་བཟོ་ཅོས་ཏེ་ཏེ་ནེ་ཚང་མ་འཛོམས་ཏེ་མ་བདེ་མོ་ནང་བཞིན་ཅིག་ང་ཞའི་ཨེག་ཛི་ཀིའུ་ཊིབ་བོ་ཌི་གུན་ཅོས་ཏེ་ཏེ་ནེ་ང་ཞ་LBA བྲང་ཆ་ཀར་གིལ་ལི་ལ་སིར་པོ་ཧྲུལ་སྤིན། ཡང་ཏེ་བོ་ཧྲུལ་ཏེ་དག་ས་ཧ་ལམ་ཧ་ལམ་ལོ་གཅིག་ནེ་ཕེད་ཐལ་ཏེ་ང་ཏང་སོང་སྟེ་ནོག། ཏེ་ནེ་ངེ་ཞ་ཚང་མ་རྒྱུས་ཨིན་ནོག། ཏེ་ནེ་གོ་མ་གོ་མའི་ཀ་ཏེ་ནེ་ང་ཏང་འི་ཚིར་གུན་གྲུབ་སྟེ་སྟིང་ནེ་ཏེ་ནེ་ཨ་པེགས་ནང་KDA ཟེར་ཏེ་ང་ཏང་ལ་དྭགས་སི་ནང་ང་ལ་དྭགས་སི་དོན་རྩ་ཆེན་མོ་གུན་ནི་ཕི་ཡ་ང་ཏང་གླེ་ནང་ཀར་གིལ་ཉིས་ཀའི་ནང་ང་ཚོགས་པ་གཉིས་ཅོས་པིན། ཏེ་ནེ་ཏེ་བོ་ཅོ་ཙ་ན་ཏེ་ནེ་ང་ཞ་LBA བྲང་ཆ་ཀར་གིལ་ལི་ནང་ང་GCM ཇེ་ནེ་རལ་ཀའུན་སིལ་དང་སེན་ཊྲལ་ཝར་ཀིང་ཀོ་མི་ཊི་དང་འགོ་པ་མེམ་བར་ཚང་མ་འཛོམས་ཏེ་ང་ཞའི་རེ་ཛོ་ལུ་ཤན་ཅིག་པཱས་ཅོས་པིན་ཀི་ང་ཏང་འི་ཨེ་པེགས་བོ་ཌི་ནང་KDA ཏེ་ནང་ན་དམིགས་བསལ་ལི་KDA ང་ཏང་ཇོའིན་མི་ཅོ་སཔོར་ཊ་མི་ཅོ། ཅི་ཟེར་ན་ནམ་ཚུགས་པ་ང་ཏང་ཀར་གིལ་ལི་ནང་ཡོད་ཁན་ནི་ནང་པ་གུན་ནི་དོན་རྩ་ཁག་ཅན་གསུམ་པོ་དགོན་པ་བོ་ས་ར་ཡ་བོ་ཏེ་ན་ཙོགས་ལ་སྤུར་ཁང་བོ་གྲུབས་མི་གྲུབས་ཏེ་ཚུགས་པ་ང་ཏང་ཁོང་སཔོར་ཊ་མི་ཅོ་ཟེར་ཏེ་ང་ཞའི་ཏེ་རེ་ཛོ་ལུ་ཤན་པཱས་ཅོས་པིན། ལེ་ཀིན་སོ་ཏེ་མེད་དེ་སྤེ་ར་ཏེ་བོ་ཅོས་ཏེ་སྟིང་ནེ་ཏེ་ནེ་ང་ཞའི་དབུ་སྐྱོང་ཀ་སྐར་མ་དགྲ་འདུལ་ཏེ་ནེ་འོ་ཏེ་ཨེ་པེགས་ནང་KDA མི་ཊིང་བོའི་ནང་ཐུས། ཀ་བོའི་རྒྱབ་འགལ་ལ་ང་ཞ་LBA བྲང་ཆ་ཀར་གིལ་ལི་ནང་ང་ཞ་ཡང་ཚིར་མང་པོ་ཞིག་འགྲུལ་པིན། ཏེ་སྟིང་ནེ་ཏེ་ནེ་LBA ལེས་ཀར་གིལ་ལི་དགོན་པའི་དོན་རྩ་ཁུར་ཏེ་ཏེ་ནེ་KDA ཉམ་པོ་ཡང་མི་ཊིང་ཅོ་ཅེས་ཅོས་པིན། ཏེ་ཙ་ན་ཡང་ང་ཞ་ཀར་གིལ་ལི་ཇེ་ནེ་རལ་ཀའུན་སིལ་དང་ཏེ་ནེ་སེན་ཊྲལ་ཝར་ཀིང་ཀོ་མི་ཊི་དང་ཏེ་ནེ་འགོ་པ་མེམ་བར་ཚང་མ་འཛོམས་ཏེ་ཏེ་ནེ་ཡང་རེ་ཛོ་ལུ་ཤན་པཱས་ཅོས་ཏེ་ང་ཞའི་ཏེ་བོ་ཐག་བཅད་བཏང་སྤིན་ཀི་ང་ཏང་འི་བོའི་ནང་ང་མི་ཐུས། ཏེ་བོའི་ཕི་ཡ་མི་ཐུས་ཅི་ཟེར་ན་ང་ཞའི་ནང་བཞིན་ཅིག་ཀར་གིལ་ལི་དགོན་པའི་ཨི་ཤུའི་ནང་ང་ང་ཏང་KDA བོ་ང་ཏང་སི་ཊེག་ཧོལ་ཌར་མན། གལ་ཏེ་འི་བོའི་ནང་ང་LBA ནང་ཏེ་ནེ་གོ་ཝར་མེནཊ་ཨོཕ་ཨིན་ཌི་ཡ་ཨིན་ནོག། ཅི་ཟེར་ན་ང་ཞའི་ཌི་མཱནཌ་བོ་1961 ནི་ཨོར་ཌར་བོ་རི་སི་ཊོར་ཅོས་ཏེ་སོ་མ་ཨོར་ཌར་ཕིངས་ཏེ་ཏེ་ནེ་ང་ཞ་འི་ཀར་གིལ་ལི་དགོན་པ་བཞེངས་བཅུག་ཟེར་ཏེ་དོན་རྩ་ཡོད་པིན། ཏེ་ནེ་LBA KDA ཉམ་པོ་སྤེ་ར་བཏང་ཅེས་ཅོས་པ་སང་ཏེ་ནེ་ཏེ་བོའི་ནང་ང་ཞའི་མི་ཐུས་ཅེས་ཅོས་པིན། ལེ་ཀིན་སོ་ཏེ་མེད་དེ་སྤེ་ར་ང་ཞའི་དབུ་སྐྱོང་ཀ་སྐར་མ་དགྲ་འདུལ་ལིས་ཡང་ང་ཞའི་རེ་ཛོ་ལུ་ཤན་པཱས་ཅོ་ཁན་ནི་རྒྱབ་འགལ་ལ་ཏེ་ནེ་ཁོང་ཏེ་བོའི་ནང་ཐུས། ཏེ་མན་པ་ཏེ་ནེ་ཉེ་ཐུབ་རང་ང་ཏང་བོད་ཁར་བུ་དང་ཧེ་ན་སྐུ་ཡུལ་ཉིས་ཀའི་གཞུང་ང་ཏེ་ནེ་ས་ཀྱད་དི་དོན་རྩའི་ཀ་མ་ཧྲན་ཏེ་ཁོང་ངི་ནང་ཟེར་ཟེར་ཞིག་སོང་པིན། ཏེ་ནེ་ཀ་བོའི་ནང་ང་ཏེ་ནེ་ང་ཞའི་དབུ་སྐྱོང་ཀ་སྐར་མ་དགྲ་འདུལ་ལིས་LBA བྲང་ཆ་ཀར་གིལ་ལི་དབུ་སྐྱོང་ངི་ཚུལ་ལ་ཏེ་ནེ་བོད་ཁར་བུའི་ཡུལ་པའི་ཕྱོགས་ཤོར་རུག་ཟེར་ཏེ་ཏེ་ནེ་ཧེ་ན་སྐུའི་འགོ་པ་མེམ་བར་ནང་GCM གུན་ནིས་LBA བྲང་ཆ་ཀར་གིལ་ལི་ནང་ང་ཤི་ཀ་ཡད་ཁྱོངས་པིན། ཏེ་ནེ་ཏེ་དོན་རྩ་བོ་སེལ་ཅེས་སི་ཕི་ཡ་ང་ཞའི་མི་ཊིང་ཞིག་ཅོ་ཅེས་ཡོད་པིན། ལེ་ཀིན་ཏེ་ན་གཞུང་བོའི་ནང་ཏེ་ནེ་བོད་ཁར་བུ་ང་ཏང་སྐྱབས་མགོན་ཆེ་ཚང་རིན་པོ་ཆེ་སྐྱོད་ཅེས་སོང་པ་སང་ཏེ་ནེ་ཏེ་བོའི་ནང་ང་ཏེ་ནེ་ཡང་ང་ཞ་དབུ་སྐྱོང་ཀ་སྐར་མ་དགྲ་འདུལ་ཏེ་ནང་མི་ཐུས་ཅེས་པེ་བཞག་སྟེ་ཏེ་ནེ་ཁོང་ཡང་ལན་ཅིག་ང་ཞ་LBA བྲང་ཆ་ཀར་གིལ་ལི་ཀ་ཤི་ཀ་ཡད་ཁྱོངས། ཀ་ཙ་ན་ཏེ་ནེ་ང་ཏང་འི་ ཏེ་དོན་རྩ་གཉིས་ཀའི་ཐོག་ན་ཏེ་ནེ་ཧེ་ན་སྐུའི་ JCM གཉིས་ཀའི་ LBA བྲང་ཆ་ཀར་གིལ་ལི་ JCM གཉིས་ཀའི་རི་ཛའིན་བཏང་སྤིན། ཏེ་ནེ་ཏེ་སྟིང་ན་ཏེ་ནེ་ང་ཏང་ཆོས་སྐྱོང་དཔལ་དགའ་རིན་པོ་ཆེ་པད་ཡ་ཏྲ་ཚ་ནང་ཡང་ང་ཞའི་དབུ་སྐྱོང་ངིས་ང་ཞའི་ LBA བྲང་ཆ་ཀར་གིལ་ལི་རེ་ཛོ་ལུ་ཤན་ནི་ཨ་གེན་སི་སོང་སྟེ་ཏེ་ནེ་ཁོང་སི་ཏེ་ཙོགས་སི་ཕྱག་ལས་ཤིག་མཛད་སྤིན། ཏེ་ཙོགས་ལ་ཡང་སྤེ་ར་མ་མང་པོ་ཞིག་ཁྲེན་འདུག་པ་སང་ཏེ་ནེ་འི་བུད་ཚར་ཁན་ནི་ལོ་གཅིག་ན་གཉིས་གཅིག་ན་ཕེད་དི་དུས་ལ་ཏེ་ནེ་ང་ཞའི་ LBA བྲང་ཆ་ཀར་གིལ་ལི་ནང་ཚིར་གུན་མ་ལྡེ་མིག་མ་ལུས། ཏེ་བེ་ཏེ་ཚང་མ་ནང་ང་བོར་ཏེ་ཏེ་ནེ་ LBA བྲང་ཆ་ཀར་གིལ་ལི་ཨེག་ཛི་ཀིའུ་ཊིབ་མེམ་བར་གུན་ཏེ་ནེ་ང་ཏང་ LBA ལེ་ཀ་ཀ་ཐུབ་བསྟན་ནི་དབུ་བཞུགས་སི་ནང་ཁོང་ངི་ཨེག་ཛི་ཀིའུ་ཊིབ་གུན་ནང་ང་ཞའི་མི་ཊིང་ཞིག་བོར་སྤིན། ཀ་བེ་ན་འི་དོན་རྩ་གུན་བོར་པ་སང་ཏེ་ནེ་ཏེ་ཙ་ན་ཀ་ཐུབ་བསྟན་ནི་ང་ཞ་ཏེ་ཞུ་བ་རག། གལ་ཏེ་ཉེ་ཞ་ཚང་མ་འི་དབུ་སྐྱོང་ངི་ཀ་འི་ཙོགས་ལ་ཉེ་ཞ་གུན་ལ་འགྲིག་ག་མེད་ན་ཡ་འི་བེ་ན་འི་ཙོགས་ལ་རྙོག་དྲ་བིང་ངིན་འདུག་ན་ཉེ་ཞ་རྩ་ཁྲིམས་ནང་བཞིན་ནོ་ཀོན་ཕི་ཌེན་སི་མོ་ཤན་ཁྱོངས་ཏེ་ཏེ་ནེ་ཁོང་ཕིངས་ཏེ་ཉེ་ཞ་གུན་ནི་ཡང་སོ་མ་དབུ་སྐྱོང་ཞིག་བདམ་མོལ་ལ་རག་པིན། ཏེ་ནེ་ཏེ་ཙ་ན་ང་ཞ་འི་ནོ་ཀོན་ཕི་ཌེན་སི་མོ་ཤན་ནི་ཚིར་བོ་ཁྱོང་ཅེས་སི་ང་ཞའི་བརྩོན་འགྲུས་ཅོ་ཡིན་ཡོད་པིན། ཏེ་ནེ་ཏེ་ན་ཙ་ན་ཏེ་ནེ་ང་ཞའི་ཀ་སྐར་མ་དགྲ་འདུལ་ལི་ཡ་བ་ལེ་གྲོངས་པ་སང་ཏེ་ནེ་ང་ཞའི་འི་ལ་ཚིར་གུན་ཅབ་བོར་སྤིན་ཡ་ལེ། ཏེ་ན་སྟིང་ཏེ་ན་ཅབ་བུད་ཏེ་ནང་ཏེ་ནེ་ང་ཏང་ཚང་མ་རྒྱུས་ཟིན་ནོག་ལ་དྭགས་ལ་རྒྱལ་བ་རིན་པོ་ཆེ་ཕེབས་པ་སང་ཏེ་ནེ་ཏེ་ཟླ་གཅིག་པོ་ང་ཞའི་འི་ཙོགས་སི་རྙོག་དྲ་གུན་མ་ན་མ་ཕིང་ང་ང་ཞའི་ཡང་ང་ཏང་ཚང་མ་ནང་ཟེར་ཟེར་ཆ་ནོག་བསམས་ཏེ་ང་ཞའི་འི་ཚང་མ་ཅབ་བོར་ཏེ་ཡོད་པིན་ཡ་ལེ། ང་ཞའི་འི་ཚང་མ་ཡང་ད་མ་ཕིང་ན་རྒྱལ་ང་ཏང་ལྡེ་མིག་ཅོས་ཏེ་ཚིར་གུན་ཧྲུལ་ལེན་ཟེར་ཡོད་པིན། ལེ་ཀིན་ང་ཏང་ཚང་མ་རྒྱུས་ཟིན་ནོག་རྒྱལ་བ་རིན་པོ་ཆེ་ 26 ཏ་རིག་ག་ང་ཏོག་ག་བཞེངས་པ་ན་ཏེ་ནེ་ཏེ་ན་ཞག་ག་ཛ་རེ་ག་རི་གཉིས་སི་ཀ་ཏེ་ནེ་ LBA ལེས་ང་ཏང་ CWC དང་ LBA བྲང་ཆ་ཚང་མའི་དབུ་སྐྱོང་གུན་ནི་མི་ཊིང་ཞིག་བོས། ཏེ་ནེ་ཏེ་མི་ཊིང་བོ་ཀར་གིལ་དགོན་པའི་ཕི་ཡ་ཨིན་ཟེར་ཏེ་བོས་ཡ་ལེ། ཏེ་ནེ་ང་ཞ་ཚང་མ་མ་ཧྲན་ཏེ་ཐུ་ LBA བྲང་ཆ་ཀར་གིལ་ལེ་ང་ཞ་མ་ཧྲན་ཏེ་ཐད་ཅེས་ཟེར་ན་ང་ཞ་ཏེའོ་བསམ་གི་དག་ས་རྒྱལ་བ་རིན་པོ་ཆེ་ང་ཏང་ཟླ་གཅིག་བཞུགས་ཏེ་སྟིང་ན་ཏེ་ནེ་ད་ཚང་མ་མ་སྐྱིད་པོ་ནང་མ་ལྷོད་ལྷོད་ནང་མ་ལྡེ་མོ་སོང་སྟེ་ནོག། ད་ང་ཏང་ LBA ལེས་ཏེ་ནེ་ང་ཏི་ཀར་གིལ་དགོན་པའི་དོན་རྩ་བོ་ངའི་བསམ་པའི་ནང་ད་ཐབས་ཤིག་ལྡེ་མིག་ཕིངས་ཏེ་འི་བོ་སེལ་ཅེས་ཨིན་ཀྱག། ཡ་འི་བེ་ན་ང་ཏང་སྐྱིད་པའི་ཉི་མ་ཤར་ཅེས་ཨིན་ཟེར་ཁན་ཅིག་ང་ཞ་བསམ་པ་ཡོད་པིན། ལེ་ཀིན་ང་ཞ་འོ་ཏེ་མི་ཊིང་ངི་འབྲུག་སྒྲ་པོ་རྒྱུས་ཆ་ཅིག་ཏེ་ནེ་ང་ཞ་མ་སྐྱོ་མོ་ཚོར་ཅེས་ཟེར་ན་ཏེ་མི་ཊིང་ངི་འབྲུག་སྒྲ་པེ་ནང་ང་ཡོད་ཁན་ནི་ང་ཏང་ལོ་ 60 ན་ཕན་ལ་འགྲུལ་ལེན་ཡོད་ཁན་ནི་ཀར་གིལ་དགོན་པ་བོ་ཤིགས་ཏེ་ཏེ་ཀ་ཧ་ཊི་ཅོ་ཅེས་ནང་ཏེ་ནེ་ཀར་གིལ་དགོན་པ་བོ་ང་ཏང་ཀུན་པ་ཐང་ངི་ཐང་བི་ཀ་རྩིག་ཅེས་སི་ཕི་ཡ་ཏེ་ནེ་ KDA ཉམ་པོ་མི་ཊིང་ཅོ་ཅེས་ཐག་ཆད་སོང་ཟེར་པ་སང་ཏེ་ནེ་ང་ཞ་ LBA བྲང་ཆ་ཀར་གིལ་ལ་ཏེ་ཐག་ཆད་པོ་མ་ན་མ་འགྲིག་ཡ་ལེ། ང་ཞ་ང་ལང་ཞུ་ཡིན་ཡོད་པིན། ཏེ་ནེ་ཏེ་ཐག་ཆད་པེ་ན་ང་ཞའི་དབུ་སྐྱོང་ཁོ་རང་གཅིག་པོ་མི་ཊིང་ངི་ནང་སོང་སྟེ་ཏེ་ཚང་མའི་ནང་ཏེ་ནེ་ཐུས་ཏེ་ཏེ་སྟིང་ན་ཏེ་ནེ་ཀར་གིལ་ལ་ཌེ་ལི་གེ་ཤན་ནི་ཉམ་པོ་ཆ་ཅེས་སི་ཐག་ཆད་ཅོས་ཏོག། ཏེ་ནེ་ཏེ་རྒྱབ་འགལ་ལ་ང་ཞའི་དབུ་སྐྱོང་ང་ཞུས་པིན། ང་ཅང་ LBA བྲང་ཆ་ཀར་གིལ་ལི་ཀ་ GCM མི་མི་ཊིང་ངང་མ་སོང་། སེན་ཊྲལ་ཝར་ཀིང་ཀ་མི་ཊི་མི་ཊིང་ངང་མ་སོང་། འགོ་པ་མེམ་བར་ཚང་མ་ཉམ་པོ་མི་ཊིང་མ་ཆ་ཉེ་རང་འི་ཆེན་མོ་ཐག་ཆད་པོ་ཀར་གིལ་བྲང་ཆི་ཡང་ཀར་གིལ་ལི་ནང་པ་མི་གུན་ནི་ཨ་གེན་སི་ཉེ་ཞ་འི་ཙོགས་ཉེ་རང་གཅིག་པོའི་པར་སོ་ནལ་འི་ཙོགས་སི་ཐག་ཆད་ཅིག་ག་ཟུག་ག་བཏང་སྟེ་ཨིན་ཟེར་ང་ཞ་ཁོང་ངི་རྒྱབ་འགལ་ལ་ང་ཞ་སྤེ་ར་ཧྲུལ་སྤིན་ཡ་ལེ། ལེ་ཀིན་ཏེ་ནེ་ཏེ་སྟིང་ན་ཏེ་ནེ་ 29 ཏ་རིག་གི་ཞག་ག་ཏེ་ནེ་ LBA ནང་ LGA ཌེ་ལི་གེ་ཤན་ཅིག་ KDA ན་ཐུག་པ་ཏེ་ནེ་ཀར་གིལ་ཕྱོགས་ལ་སྐྱོད། ཏེ་ནེ་ཀ་བེ་ནང་ཏེ་ནེ་ང་ཞ་ LBA བྲང་ཆ་ཀར་གིལ་ལ་ཏེ་ནེ་འོ་ཏེ་ཌེ་ལི་གེ་ཤན་ནི་ཕི་ཡ་བྲེག་ཕ་སི་ཅོ་ཅེས་སི་གྲ་སྒྲིག་པོ་ང་ཞ་མུལ་བེ་ག་ཅོས་ཏེ་ཡོད་པིན་ཧེཌ་ཀོ་ཊར་རི་ཀ། ཏེ་ནེ་ཏེ་ཙ་ན་ང་དམིགས་བསལ་ལེ་མིང་ན་འོ་ཏེ་ཀ་སོང་སྟེ་ཀ་ཀ་ཐུབ་བསྟན་ནང་ཁོང་ངི་ཌེ་ལི་གེ་ཤན་གུན་ལ་མཇལ་ཏེ་ངས་ཀ་ཀ་ཐུབ་བསྟན་ལ་ཏེ་ཀ་ཚང་མའི་མདུན་ལ་ངས་དྲི་བ་ཁག་ཅན་གསུམ་ཅོས་པིན། ཏེ་ནང་ན་དྲི་བ་དང་པོ་བོ་ངས་ཁོང་ང་ཏེའུ་ཞུས་པིན། ཉེ་རང་ཉེ་ཞ་གུན་ནི་འི་དོན་རྩ་ LBA ང་ཏང་དོན་རྩ་བོ་ཀར་གིལ་དགོན་པ་ན་འབྲེལ་པ་དོན་རྩ་བོ་ཉེ་ཞ་ལེཕ་ཊེ་ནེན་ཊ་ག་ཝར་ནར་ནང་ Government of India ཉམ་པོ་སྤེ་ར་ཅི་ཕི་ཡ་མ་སལ་ཨིན། ཅི་ཟེར་ན་ཁོང་ངེ་ཐུབ་རང་ Government of India ལོ་ཁེལ་ཕུལ་ཏེ་ཡོད་པིན། ང་ཏང་ 1961 ནི་ཨོར་ཌར་བོ་རི་སི་ཊོར་ཅོས་ཏེ་འི་བེ་ན་ང་ཏང་ཁྲིམས་ནང་བཞིན་ཅིག་གོ་མེན་ཊི་ནི་ཨོར་ཌར་ནང་བཞིན་ཅིག་ང་ཏང་དགོན་པ་བཞེངས་ཅེས་སི་བརྩོན་འགྲུས་ཅོ་ཨིན་ཟེར་ཏེ་ཏེ་ནེ་ཉེ་ཞ་ཁོང་ན་སྤེ་ར་མ་ཏང་ KDA ཉམ་པོ་སྤེ་ར་ཏང་ཅི་ཕི་ཡ་སྐྱོད་ཨིན་ཟེར་ཟེར་ར་ཅིག་ཏེ་ནེ་ཁོང་ཏེའུ་ཞུ་བ་རག་གི་གོ་མེན་ཊི་ནི་ཅང་ཅོ་ཅེས་མ་ནོག། ཨིན་ན་མ་མང་པོ་འགོར་ཅེས་འདུག། འགོར་ཅེས་ཆ་ཅེས་འདུག། ཏེ་བེ་ཕི་ཡ་ང་ཞས་ཐག་ཆད་ཨིན། ང་ཞས་འི་དག་ས་ཐག་ཆད་པོ་ཅོས་ཨིན་ལོ་ཡ་ལེ། ཏེ་ནེ་ངས་ཁོང་ང་ཏེའུ་ཞུས་པིན། ཀ་དགོན་པའི་ཕི་ཡ་ང་ཏང་ལོ་ 50 60 འགོར་ཏེ་འགོར། ཏེ་ནེ་ཡང་ཁོ་ཟླ་ཁ་ཅིག་ནང་ལོ་གཅིག་འགོར་ན་ཅང་ཆ་ཅེས་མ་ནོག་ཟེར་ཏེ་ང་ཞ་རང་ངི་བསམ་པ་ཁོང་ང་མངོན་བཅུག་པིན། ལེ་ཀིན་ཁོང་ཟི་ཨོལ་རེ་ཌི་ང་ཞས་ཐག་ཆད་ཅོ་ཚར་ཏེ་ཨིན་ཟེར་པ་ཟེར་ར་རག་ཡ་ལེ། ཏེ་སྟིང་ན་ཏེ་ནེ་སྤེ་ར་གཉིས་པ་ངས་ཁོང་ང་ཏེའུ་དྲིས་པིན་གི་ཉེ་ཞ་ལེ་ཡ་རིན་པོ་ཆེ་ལྷན་རྒྱས་སི་ཡང་མི་ཊིང་ཞིག་ཅོ་རུག་ལོ། ཏེ་ནང་ཉེ་ཞ་གུན་ནི་ཆོས་སྐྱོང་དཔལ་དགའ་རིན་པོ་ཆེ་ཡ་ཞུས་པིན་ན་ཟེར་པ་སང་ཀ་ཐུབ་བསྟན་ནི་ཏེའུ་ཞུ་བ་རག། ཏེ་ནེ་རིན་པོ་ཆེ་ལེ་ཡ་ལ་དྭགས་ལ་བཞུགས་སེ་མི་རུག། ཕི་ལོག་ཅིག་ག་བཞུགས་སེ་འདུག་ལོ། ཏེ་ནེ་ངས་ཁོང་ང་ཏེའུ་དྲིས་པིན། ཉེ་ཞ་གུན་ནི་ཕོན་བཏང་སྟེ་ཡ་ཀོ་མུ་ནི་ཀེཊ་ཅོས་ཏེ་ཉེ་ཞ་འི་སྐོར་ལ་ཁོང་ན་ཉམ་པོ་ཞལ་ཏ་སལ་སྤིན་ན་ཟེར་པ་སང་ཏེ་ནེ་ཀ་ཐུབ་བསྟན་ནི་ཏེའུ་ཞུ་བ་རག་གི་ང་ཞས་ཏེའུ་མ་ཅོས་པིན་ཅི་ཟེར་ན་ན་ནིང་དཔལ་དགའ་རིན་པོ་ཆེ་སྐུ་མདུན་ནི་ང་ཞའི་སྤེ་ར་མ་ཉན་ན་ཏེ་ནེ་པད་ཡ་ཏྲ་ནང་ཏེ་ཙོགས་ཤིག་ཅོས་པ་སང་ང་ཞས་ཏེ་ཚིར་གུན་མ་ཅོས་པིན་ལོ་ཡ་ལེ། ཏེ་ནེ་ངས་ཁོང་ང་ཏེའུ་ཞུས་པིན། དག་ས་ང་ཏང་ཟླ་གཅིག་ན་ ན་ཕན་ལ་ང་ཏང་ལ་དྭགས་ལ་རྒྱལ་བ་རིན་པོ་ཆེ་བཞུགས་ཏེ་ང་ཏང་བཀའ་ཆོས་ཟབ་མོ་གུན་སལ་ཏེ་ང་ཏང་ཚང་མ་མ་སྐྱིད་པོ་ནང་ལོད་ལོད་ཡོད་པིན། ཏེ་ནེ་ངེ་ཞ་གུན་ནི་བུད་ཚར་ཁན་ནི་ཆ་ཚར་ཁན་ནི་སྤེ་ར་གུན་སྐྱལ་ཏེ་ཏེ་ནེ་ང་ཏང་ཏེ་ན་ཅང་ང་ཟུག་ཞིག་མ་བོར་ར་ངེ་ཞ་གུན་ནི་རིན་པོ་ཆེ་སྐུ་མདུན་ལའང་ལོན་ཅིག་མོལས་པིན་ན་ལྡེ་མོ་ཆ་ཅེས་ཨིན་པིན། ཏེ་མན་ན་ཏེ་ནེ་ཡང་ང་ཏང་ཚང་ཀའི་ནང་འཛིང་མོ་ཆ་ཅེས་སི་རྒྱུ་ཞིག་ལུས་ཤེས་འདུག་ཟེར་ཏེ་ཁོང་ང་ཞུས་པིན་ཡ་ལེ། ཏེ་ནེ་སྤེ་ར་གསུམ་པ་ངས་ཁོང་ང་ཏེའུ་ཞུས་པིན་ཀི་ང་ཞའི་LBA བྲང་ཤ་ཀར་གིལ་ལི་དབུ་སྐྱོང་ཀ་སྐར་མ་དགྲ་འདུལ་ལི་བཞག་སྟེ་ང་ཞའི་LBA བྲང་ཤ་ཀར་གིལ་ལི་ནང་མ་ཧྲན་ཏེ་རྙོག་དྲ་ནང་ཟེར་ཟེར་བུད་ཚར་ཁན་ནི་ལོ་གཅིག་ནེ་ཕེད་ན་ཕན་ལ་འགྲུལ་ལེན་ཡོད་པིན། དེ་འཇག་ང་ཞ་ལེ་ཧེཌ་ཀོ་ཊར་ལ་ཡོངས་སེ་ང་ཞའི་ཨེག་ཛི་ཀིའུ་ཊིབ་ནི་ང་ཞ་ཞུས་སང་ཞུས་པིན། ད་དག་ས་ཡང་ང་ཞ་ཀར་གིལ་ལི་ནང་ཡོད་ཁན་ནི་ནང་པ་གུན་ཚང་མས་སྟུན་མ་སྟུན་ན་LBA་GCM ཚང་མ་མ་སྟུན་ན་ང་ཏང་འགོ་པ་མེམ་བར་ཚང་མ་ཡུལ་གུན་ལ་མ་སྟུན་ན་ཏེ་ནེ་ཨི་ཀར་གིལ་ལི་དགོན་པ་བཤིགས་ཏེ་ཏེ་ནེ་ཏེ་ཇ་གའི་ཀ་ཧ་ཊི་རྩིག་ཅེས་ནང་ཀར་གིལ་ལི་དགོན་པ་བོ་ཐང་ཞིག་ག་རྩིག་ཅེས་སི་ཨི་ཐག་ཆ་ཆེན་མོ་བོ་ང་ཞའི་དབུ་སྐྱོང་ཡང་ཁོ་རང་གཅིག་པའི་ཐོག་ན་ཅོ་ཅེས་པོ་ང་ཞ་ཡང་ཀར་གིལ་བྲང་ཤི་ནང་ཐེ་ཚོམ་སྐྱེ་ཟེར་པ་སང་ཏེ་ནེ་ཀ་ཐོབ་སྟན་ནི་ང་ཞ་ཏེ་ན་མ་ལ་ཚང་མའི་མདུན་ལ་ཞུ་རག། ང་དེ་འཇག་ག་ངེ་ཞ་LBA ཨོ་ཕིས་ན་ཞུས་པིན། གལ་ཏེ་ངེ་ཞ་དབུ་སྐྱོང་འགྲིག་ག་མེད་ན་ངེ་ཞ་རྩ་ཁྲིམས་ནང་བཞིན་ནོ་ཀོན་ཕི་ཌེནས་མོ་ཤན་ཁྱོངས་ཏེ་ཁོང་ཕིང་ང་ཟད། ཏེ་ཇ་གའི་ཀ་ངེ་ཞ་GCM ཚང་མ་སུ་ཐུགས་ཐད་ན་སོ་མ་དབུ་སྐྱོང་ལྟ་མ་ཟད་ཟེར་ཡ་ལེ། ཏེའུ་ཟེར་ར་ཅིག་ཏེ་བོ་ང་ཞ་29 ཏ་རིག་ག་LBA ནང་LGA ཀར་གིལ་ལ་KDA ཐུག་ག་ཆ་ཙ་ན་ང་ཞ་སྔ་ཏོག་ག་ཁོང་ང་ཧེཌ་ཀོ་ཊར་མུལ་བེ་ཁོ་རང་ངི་ཀ་ཞུས་པིན། ཡང་ཏེ་ཙ་ན་ཏེ་ནེ་ང་ཞ་ཡང་ཐག་ཆད་དེ་ཏེའུ་ང་ཞའི་དབུ་སྐྱོང་ང་ཏེ་ཙ་ནང་ཞུས་པིན་ཀི་ང་ཏང་ཚང་མ་ཨི་མི་ཊིང་པེ་ན་ཐུ་ཤེས་མ་ནོག། ཅི་ཟེར་ན་ཨི་ང་ཏང་ཨི་ལྟ་བ་ནང་ཟོབ་ས་མ་ནོག། ང་ཏང་ཨི་ཀར་གིལ་དགོན་པའི་ཕི་ཡ་ཨི་ཙམ་ལོ་50 60ནང་ང་ཏང་འབད་བརྩོན་ཅོས་ཀྱག། སྔན་མའི་དབུ་སྐྱོང་གུན་ནིས་མི་གུན་ནིས་མ་འོ་བརྒྱལ་སྣམས་ཏེ་ཏེ་ནེ་ཏེ་བོའི་ཕི་ཡ་ང་ཏང་ཚང་མ་ཨི་མི་ཊིང་ན་ཨ་ཊེན་ཌ་ཅོ་དགོས་ཤེས་མ་ནོག་ཟེར་པ་སང་ང་ཞའི་དབུ་སྐྱོང་ཀ་སྐར་མ་དགྲ་འདུལ་ཡང་རང་རྒྱལ་བཏང་སྟེ་ཏེ་ནེ་འོ་ཏེ་མི་ཊིང་བོ་ཨ་ཊེན་ཌ་ཅོ་སོང་ཡ་ལེ། ལེ་ཀིན་ང་ཞ་ཡང་བ་ཀི་སུ་ཞིག་ཡང་ཏེ་མི་ཊིང་པེ་ན་ཨ་ཊེན་ཌ་མ་ཅོས་པིན། ཏེ་ནེ་ཏེ་ཙ་ན་ཀ་ཐུབ་སྟན་ནིས་ཏེ་ཞུ་ཁན་ནང་བཞིན་ཏེ་ནེ་ང་ཞས་ནེགསཊ་ཌེ་ཁོ་རང་30 ཏ་རིག་ག་30 ཨོ་གསޓ་ལ་ཏེ་ནེ་ང་ཞས་རི་ཊན་ཕོརམ་མི་ནང་ཀོན་སི་ཊི་ཊུ་ཤན་ཨོཕ་ LBA ནང་བཞིན་ང་ཞས་ཀ་སྐར་མ་དགྲ་འདུལ་ལི་against majority of the GCM is ང་ཞ་ནོ་ཀོན་ཕི་ཌེནས་མོ་ཤན་ཁྱོངས་པིན། དག་ས་ངས་ཞུ་ཁན་ནི་སྤེ་ར་ཚང་མ་ཏེ་ན་ནོ་ཀོན་ཕི་ཌེནས་མོ་ཤན་ནི་ལེ་ཊར་པེ་ན་བྲིས་ཏེ་ཡང་ཡོད། ཏེ་བོ་ང་ཞ་པབ་ལིག་ཌོ་མེན་ནི་ནང་ཁྱོང་ཨིན། ཏེ་ནེ་ཏེ་ཁྱོངས་སེ་སྟིང་ན་ཏེ་ནེ་སོ་དེ་མེད་ཡང་ཏེ་ནེ་ང་ཏང་ཀ་སྐར་མ་དགྲ་འདུལ་ལི་ངའི་བསམ་པའི་ནང་བོད་ཁར་བུ་ཨིན་འགྲོ་ཡ་ལེ་ཨིན་འགྲོ། ཁོང་གི་ཏེ་ནེ་འགོ་པ་མེམ་བར་ནང་ཏེ་ནེ་པཉྩ་སར་པཉྩ་ནང་ཏེ་ནེ་GCM བོད་ཁར་བུ་ནང་ཀུག་ཆོ་པ་ཅར་གི་ཤ་ཡད་ངའི་བསམ་པའི་ནང་ཏེ་ན་GCM ཡོད་ཐིག་འདུག། ཁོང་གིས་ཁོང་ཚང་མ་ཐུས་ཏེ་ཏེ་ནེ་ཁོ་ཏེ་ན་པྲེས་ཀོན་ཕ་རེནས་ཤིག་བཏང་འདུག། ཏེ་ནེ་ང་ཞ་ཏེ་བོ་ཧ་ལ་ས་རག། ཏེ་ནེ་ང་ཏང་LBA ལ་ཚིར་གུན་ཧྲུལ་ཅེས་སི་ཕི་ཡ་ཡུལ་པ་གུན་ནིས་ཡུལ་ཡུལ་ན་ང་ཏང་GCM མ་མང་པོ་བདམས་སེ་ཡོད་དེ་ནོག། ཏེ་ནེ་ཨི་LBA ན་འབྲེལ་པ་ཅི་ལ་ཚིར་ཅིག་འགྲུལ་ལད་ན་ཏེ་ཚང་མ་ཅོ་ཅེས་སི་ཁག་པོ་GCM ཚང་མ་ཨིན་ནོག། སེན་ཊྲལ་ཝར་ཀིང་ཀ་མི་ཊི་ཨིན་ནོག། ཏེ་བས་ན་ང་ཏང་པཉྩ་སར་པཉྩ་ཚང་མ་ཧྲེ་ཅེས་པོ་མ་མ་འགྲིག་ག་ཨིན་ནོག་བསམ་མ་རག་ཡ་ལེ། ཏེ་ནེ་ཏེ་ན་ཁོང་ཡང་སྤེ་ར་ཁ་ཅིག་ཞུ་རུག། ཏེ་ན་ཁོང་ཏེ་ཞུ་རུག་གི་ཨི་མི་ཊིང་བོ་ང་ཞ་མ་ན་རྒྱུས་མེད་པ་བོ་སེན་ཟེར་ཏེ། ཏེ་ནེ་ཏེ་བོ་ངས་གསལ་པོ་ཅོ་ཨིན། ང་ཞ་ཨི་30 ཏ་རིག་ག་ནོ་ཀོན་ཕི་ཌེནས་མོ་ཤན་པོ་ཅབ་ཁྱོངས་ཏེ་སྟིང་ན་ཏེ་ནེ་འོ་ཏེ་ནོ་ཀོན་ཕི་ཌེནས་མོ་ཤན་ནི་ལེ་ཊར་བོ་ང་ཞ་LBA སེན་ཊྲལ་ཝར་ཀིང་ཀ་མི་ཊི་LBA བྲང་ཤ་ཀར་གིལ་ལ་ཨེ་ཌྲེས་ཅོས་ཡོད་པིན། ལེ་ཀིན་ང་ཞའི་ཇེ་ནེ་རལ་སེ་ཀྲེ་ཊྲི་ཨ་ཅོ་བསམ་འཕེལ་ལིས་ཏེ་ནོ་ཀོན་ཕི་ཌེནས་མོ་ཤན་ནི་ལེ་ཊར་བོ་ང་ཞའི་དབུ་སྐྱོང་ཀ་སྐར་མ་དགྲ་འདུལ་ལ་ཨིན་ཕོར་མེ་ཤན་ནི་ཕི་ཡ་ཀལ་ཙོགས་ཀི་ཨི་ཙོགས་ལ་GCM གུན་ནིས་ཉེ་རང་ཨ་གེན་སྟ་ནོ་ཀོན་ཕི་ཌེནས་མོ་ཤན་ཅིག་ཁྱོངས་ཏེ་འདུག་ཅི་ཅོ་རྒྱལ་ཟེར་པ་སང་ཏེ་ནེ་ཁོང་ཏེ་ལེ་ཊར་བོ་ཝཊས་ཨེབ་བརྒྱུད་དེ་ལེ་ཨོ་ཕིས་ལ་ཀལ་ཙོགས། ཏེ་ནེ་ལེ་ཨོ་ཕིས་ལ་30 ཏ་རིག་སྔ་ཏོག་ང་ཞས་ཨི་ལེ་ཊར་བོ་བཏང་སྤིན། 30 ཏ་རིག་སྔ་ཏོག་ཁོ་རང་ཨི་ལེ་ཊར་བོ་ཧེཌ་ཀོ་ཊར་ལེ་ཡ་ལེབས་ཏོག། ཏེ་ནེ་ཧེཌ་ཀོ་ཊར་ལེ་ན་ཏེ་ན་ཞག་ཉི་མ་30 ཏ་རིག་ཁོ་རང་ང་ཏང་སར་ཀུ་ལར་ཅིག་ཕིངས། ཀ་བོའི་ནང་ཏེ་ནེ་ཨིན་ན་དོན་རྩ་ཕི་ཡ་LBA བྲང་ཤ་ཀར་གིལ་ལ་ཡོད་ཁན་ནི་འགོ་པ་མེམ་བར་ཚང་མ་GCM ཚང་མ་5 ཏ་རིག་ག་5 སེབ་ཊེམ་བར་ལ་ཧེཌ་ཀོ་ཊར་ལེ་ཀ་མི་ཊིང་ཡོད་ཟེར་ཏེ་བོས་སེ་འདུག་ཡ་ལེ། ཏེ་ནེ་ཏེ་བོ་ཕིང་ང་ཅིག་ཏེ་ནེ་ང་ཞའི་ནེགསཊ་ཌེ་ཡང་ང་ཞའི་CWC བརྒྱུད་དེ་LBA བྲང་ཤ་ཀར་གིལ་ལི་CWC བརྒྱུད་དེ་ང་ཞའི་LBA ལེ་ཡ་ཞུ་བ་ཕུལ་སྤིན། ཨོབ་ཇེག་ཤན་ཅོས་སྤིན། ང་ཞའི་LBA བྲང་ཤ་ཀར་གིལ་ལི་དོན་རྩེ་ཕི་ཡ་མི་ཊིང་བོ་ཧེཌ་ཀོ་ཊར་གི་ཅི་ཕི་ཡ་བོས་སེན། ང་ཞའི་LBA བྲང་ཤ་ཀར་གིལ་ཁོ་རང་ཧེཌ་ཀོ་ཊར་མུལ་བེ་གི་ཀ་བོས་སེ་ཏེ་ནེ་ང་ཞ་ལ་ཚིར་གུན་རྩ་ཁྲིམས་ནང་བཞིན་ཧྲུལ་ཅེས་ཨིན་པིན་ཟེར་པ་སང་ཏེ་ནེ་ཁོང་ང་ཞ་ལེ་ཊར་ཕིང་ཚར་ཏེ་མེད་ང་ཞ་ག་ན་མེད་ལེ་ཡ་སྐྱོད་དགོས་ཟེར་ཏེ་ཏེ་སྟིང་ན་ཁོང་འགོ་པ་མེམ་བར་རེ་རེ་ན་རེ་རེ་GCM རེ་རེ་ན་རེ་རེ་ཡང་སོ་སོ་ལེ་ཊར་བཏང་སྟེ་བོས་ཡ་ལེ། ཏེ་ནེ་ང་ཞའི་ཡང་མང་པོ་རང་རྒྱལ་མ་བཏང་ང་ང་ཞ་གུན་ཏེ་མི་ཊིང་ཨིན་ན་ཐུས་ས་4 ཏ་རིག་ག་ང་ཞའི་GCM ཨི་བེལ་ཊི་GCM ཚང་མ་ལེ་ཡ་ལེབས་ཏེ་ཡོད་པིན་ཡ་ལེ། ལེ་ཀིན་ཏེ་ནེ་ཡང་4 ཏ་རིག་གི་ཕི་ཏོག་ག་གོར་གོར་རིག་ག་ང་ཞ་ཡང་བོའིས་མེ་སེཇ་བརྒྱུད་དེ་མེ་སེཇ་འཕྲོད་ཀི་5 ཏ་རིག་གི་མི་ཊིང་བོ་པོསཊ་པོན་སོང་ཟེར་ཏེ། ཏེ་ནེ་ཏེ་ཙ་ན་ཏེ་རྒྱུ་མཚན་ཆ་ད་མེ་རག་པོསཊ་པོན་བོ་ཅི་ཕི་ཡ་སོང་ཟེར་ཏེ་ཡ་ལེ། ཏེ་ནེ་ཏེ་བོའི་བཞག་སྟེ་ཏེ་ནེ་ང་ཞ་GCM ཚང་མའི་ནང་ང་མ་ཧྲན་ཏེ་ཐེ་ཚོམ་མང་པོ་སྐྱེ། ཏེ་ནེ་ཚང་མས་ཏེ་བོ་ང་ཞ་གྲབས་ཅོས། ད་དག་ས་LBA ལས་ང་ཏང་ཨི་ཀ་མི་ཊིང་ང་བོས་ཏེ་ང་ཏང་ཚང་མ་ཡོངས་ཏེ་ནོག། ད་པོསཊ་པོན་སོང་པ་སང་ད་མི་ཊིང་ནམ་ཆེན་ཆ་མི་ཆ་ཅང་རྒྱུས་ཟེར་ཤེས་ཤེས་མི་རུག། ཏེ་བོའི་ཕི་ཡ་ད་ང་ཏང་ཨི་ནོ་ཀོན་ཕི་ཌེནས་མོ་ཤན་ནི་ཕི་ཡ་ང་ཏང་རྩ་ཁྲིམས་ནང་བཞིན་ང་ཏང་LBA བྲང་ཤ་ཀར་གིལ་ལི་དོན་རྩ་ཡིན་ནོག། LBA བྲང་ཤ་ཀར་གིལ་ལི་ཧེཌ་ཀོ་ཊར་ཁོ་རི་ཀ་མུལ་བེ་ང་ཏང་ཨི་ཚིར་བོ་ཅོ་ཡིན་ཟེར་ཏེ་ཏེ་ན་ཞག་ག་ང་ཞེས་LBA བྲང་ཤ་ཀར་གིལ་ལི་GCM གུན་ལ་ང་ཞ་ལོན་ཀལས། 7 ཏ་རིག་ག་11 བ་ཇེ་ཀ་ཞག་པོ་གསུམ་སྔན་ལ་7 ཏ་རིག་ག་11 བ་ཇེ་ཀ་ང་ཞ་GCM ཚང་མ་ཁག་ཅན་ཅོས་ཏེ་ཙམ་ཞིག་ཕྱག་ལས་ཁག་ཅན་ཡོད་ན་ཀར་མེད་ང་ཞ་འོ་ཏེ་ཀ་བཟོ་མ་ཟད་ཏེ་ནེ་ང་ཏང་ཨི་ཀ་ཐག་ཆད་ཁག་ཅན་ང་ཏང་ཆ་ཅེན་ནོག་ཟེར་ཏེ་ང་ཞ་ལན་གཅིག་མན་ལན་གཉིས་མན་ལན་གསུམ་མན་ང་ཞ་GCM ཚང་མ་ལོན་ཕུལ་སྤིན། ཏེ་ནེ་ང་ཞེ་དབུ་སྐྱོང་ཀ་ས་ཀརྨ་དགྲ་འདུལ་ལ་སོ་སོ་ང་ཞེ་ཕོན་ཅོས་ཏེ་ཁོང་ཨི་སྐོར་ལ་ཟེར་རང་ཟེར་སྤིན། ལེ་ཀིན་ང་ཞེ་ཀ་ས་ཀརྨ་དགྲ་འདུལ་ལིས་རང་རྒྱལ་བཏང་སྟེ་ཏེ་ནེ་ཨི་མི་ཊིང་བོ་ཧེཌ་ཀོ་ཊར་རི་ཀ་ཅོ་གོ་ཤེས་མ་ནོག། ང་ཏང་ལེ་ཡ་ཅོ་གོ་ཤེས་ནོག་ཟེར་ཏེ་ཁོང་ཟ་ཟུག་ཅོས་ཏེ་ནེ་GCM ཚང་མས་ང་ཞེ་སྟེའུ་ཟེར་སྐྱིད་པ་ཨི་ང་ཏང་LBA བྲང་ཤ་ཀར་གིལ་ལི་དོན་རྩ་ཡིན་ནོག། ང་ཏང་ཧེཌ་ཀོ་ཊར་མུལ་བེ་གི་ཀ་ང་ཏང་ཅི་ཚང་མ་ཅོ་ནོག། དེ་རིང་ཚུགས་པ་ང་ཏང་ཅི་དོན་རྩེག་བིངས་ཡོད་ན་ང་ཏང་LBA བྲང་ཤ་ཀར་གིལ་ལི་ཧེཌ་ཀོ་ཊར་མུལ་བེ་གི་ཀ་ཅོས་ཡོད། ང་ཏང་ལེ་ཡ་མ་ན་མ་ཆ་ཡིན། ཏེ་ནེ་ཨི་བོ་ང་ཏང་རྩ་ཁྲིམས་ནང་བཞིན་ང་ཏང་རང་ཨི་ཀ་ཅོ་གོ་ཤེས་ནོག་ཟེར་པ་སྟེའུ་ཁོང་མ་ན་ཆོས་སྐོར་མ་ཅོས་པ་སང་ཏེ་ནེ་ང་ཞེ་GCM ཚང་མས་ཏེ་ན་7 ཏ་རིག་ག་11 བ་ཇེ་ཀ་ང་ཞེ་ཧེཌ་ཀོ་ཊར་མུལ་བེ་གི་ཀ་མི་ཊིང་བོས་སྤིན་ཡ་ལེ། ཏེ་ནེ་ཏེ་མི་ཊིང་བོས་པ་ན་ཏེ་ན་ཏེ་ནེ་ཁར་བི་GCM ནང་ཀུག་ཤོ་པ་ཅར་གི་GCM གུན་མ་སྐྱོད། ཏེ་ནེ་ང་ཞ་མི་ཊིང་འགོ་འཛུགས་ཆེ་སང་སྔན་ལ་ང་ཞེ་ཇེ་ནེ་རལ་སེ་ཀྲེ་ཊི་རི་ཡ་ཞུས་ཏེ་ང་ཞེ་ཀ་ས་ཀརྨ་དགྲ་འདུལ་ལ་ཡང་ཕོན་བཏངས། ང་ཞ་ད་རུང་མི་ཊིང་ཤུ་རུ་མ་ཅོ་ཡོད། ང་ཞ་ཧྲིང་ཡིན་ཉེ་རང་སྐྱོད་ཟེར་ཏེ། ཏེ་ནེ་ཁོང་ཏེ་ཙ་ནང་ཡང་མ་སྐྱོད་པ་སང་ཏེ་ནེ་ང་ཞེ་རྩ་ཁྲིམས་ནང་བཞིན་ཅིག་ཏེ་བེ་ན་ང་ཏེ་ནེ་ང་ཞེས་ཨི་ནོ་ཀོན་ཕི་ཌེནས་མོ་ཤན་ནི་ཀ་ལག་བྷག་གན་ཊ་གཅིག་གཉིས་ཤིག་ང་ཞེས་མ་རྒྱས་པ་ཌིས་ཀ་ཤན་ཅོས་ཏེ་སྟིང་ན་ཏེ་ནེ་ཏེ་ནོ་ཀོན་ཕི་ཌེནས་མོ་ཤན་པོ་LBA བྲང་ཤ་ཀར་གིལ་ལི་ན་ཡོད་ཁན་ནི་GCM གུན་ནི་མེ་ཇོ་རི་ཊིས་ཏེ་བོ་པཱས་ཅོས། ཏེ་ནེ་པཱས་ཅོས་ཏེ་སྟིང་ན་ཏེ་ནེ་ཡང་ཇེ་ནེ་རལ་ཀའུན་སིལ་མེམ་བར་གུན་ནི་ན་མ་མང་པོ་ཌིས་ཀ་ཤན་སོང་སྟེ་ང་ཞེས་ཏེ་བོ་ཐག་ཆད་ཅོས། LBA བྲང་ཤ་ཀར་གིལ་ལི་ལ་ཚིར་གུན་ང་ཏང་གེབ་ཆ་མ་ཅུག་ག་ང་ཏང་ལ་ཚིར་གུན་ཧྲུལ་ཅེས་སི་ཕི་ཡ་དབུ་སྐྱོང་སོ་མ་ང་ཏང་ལྡམ་ཨིན་ཟེར་ཏེ་ཏེ་ནེ་མེ་ཇོ་རི་ཊི་GCM གུན་ནི་རྩ་ཁྲིམས་ནང་བཞིན་ཅིག་ང་ཏང་རེ་ཟོ་ལུ་ཤན་པཱས་ཅོས་ཏེ་ང་དབུ་སྐྱོང་སོ་མ་ལྡམ་ཟེར་ཡ་ལེ། ཏེ་ནེ་ཏེ་བོ་ཅོ་ཅེས་ཏེ་བོའི་ཕི་ཡང་ཁག་ཅན་ཨིན་པིན། ཅི་ཟེར་ན་ང་ཞ་ཨི་པར་བེ་ན་ང་པབ་ལིག་གི་ང་ཞ་མ་ཧྲན་ཏེ་པྲེ་ཤར་ཡོང་ངད་པིན། ཀི་ཨི་དག་ས་LBA LGA ནང་KDA བཏང་ཁན་ནི་ཐག་ཆད་པིན་ན་LBA བྲང་ཤ་ཅིག་ཀར་གིལ་ལི་སྟེན་བོ་ཅི་ཨིན། ཉེ་ཞ་གུན་ཏེ་ན་ཐུས་ཏེ་ན་མན། ཉེ་ཞ་གུན་ཏེ་ན་མི་ཊིང་ཨིན་ན་སྐྱོད་དེ་ཏེ་ན་སའིན་ཅོས་ཏེ་ན་མན་ཟེར་ང་ཞེ་ཀ་པྲེ་ཤར་མང་པོ་ཡོངས་པ་སང་ང་ཞ་ཨོ་ཕི་ཤལ་སྟེ་ཊི་མེན་ཊ་བཏང་ཅེས་ནང་ཏེ་ནེ་པྲེས་རི་ལིས་བཏང་ཅེས་རི་ལིས་ཅོ་ཅེས་སུན་མ་ཁག་ཅན་ཨིན་པིན་ཡ་ལེ། ཏེ་བོའི་ཕི་ཡ་ཏེ་ནེ་ང་ཞ་ངའི་དབུ་སྐྱོང་སོ་མའི་ཚུལ་ལ་ལྡམ་ཁན་ནང་བཞིན་ཅིག་དང་ཉེ་ཞ་གུན་ནི་གཟིགས་ཏེ་ནོག། ང་ཞེ་པྲེས་ཀོན་ཕ་རེནས་བཏང་སྟེ་ཏེ་ནེ་LBA བྲང་ཤ་ཀར་གིལ་ལི་ཨོ་ཕི་ཤལ་སྟེན་བོ་ཅི་ཨིན་ཟེར་ཁན་པོ་GCM ཚང་མ་ཝུ་མེན་ཝིང་ངི་པྲེ་སི་ཌེནཊ་ཡུཐ་ཐི་པྲེ་སི་ཌེནཊ་སེན་ཊྲལ་ཝར་ཀིང་ཀ་མི་ཊི་ཚང་མ་འཛོམས་ཏེ་ང་ཞེ་ཨོ་ཕི་ཤལ་སྟེ་ཊི་མེན་ཊ་པོ་རི་ལིས་ཅོས་པིན། ཏེ་ནེ་བསོད་བདེ་མེད་ངས་ཡང་སྔ་ལ་ཞུ་ཁན་ནང་བཞིན་ཏེ་སྟིང་ན་ཏེ་ནེ་ཀ་ས་ཀརྨ་དགྲ་འདུལ་ལིས་ཡང་ཁར་བུ་ཨ་ཏེ་གོ་པ་མེམ་བར་ནང་སར་པঞ্ಚ་ཚང་མ་ནང་མཉམ་པོ་ཏེ་ནེ་པྲེས་ཀོན་ཕ་རེནས་ཤིག་ཅོས་ཏེ་ཏེ་ནེ་ཡང་མ་ཧྲན་ཏེ་ཐེ་ཚོམ་ཞིག་ཏེ་ན་སྐྱེ། ཏེ་བོའི་ཕི་ཡ་ཏེ་ནེ་ང་ཞེས་ཏེ་ཚང་མ་གྲུབ་སྟེ་སྟིང་ན་དང་ང་ཞེ་LBA བྲང་ཤ་ཀར་གིལ་ལི་ཇེ་ནེ་རལ་སེ་ཀྲེ་ཊི་རི་ཨ་ཅོ་བསམ་འཕེལ་དང་ང་ཞེ་བྲང་ཤ་ཀར་གིལ་ལི་སེན་ཊྲལ་ཝར་ཀིང་ཀ་མི་ཊི་མེམ་བར་བཀྲ་ཤིས་ལེ་ང་ཞེས་LBA ཧེཌ་ཀོ་ཊར་ལེ་ཡ་ཁོང་ཨེག་ཛི་ཀིའུ་ཊིབ་མེམ་བར་གུན་ལ་ཐུག་ཅེས་ལ་ཁོང་ཏེ་རང་སྐྱོད་པིན། ཏེ་ནེ་ཏེ་ན་ཀ་ཚེ་རིང་རྡོ་རྗེ་གཙོས་པའི་ཨེག་ཛི་ཀིའུ་ཊིབ་མེམ་བར་གུན་ལ་ཁོང་ངི་ཞུ་ཁན་ནང་བཞིན་ཨི་དག་ས་ང་ཞ་LBA བྲང་ཤ་ཀར་གིལ་ལི་ན་བིང་ཁན་ནི་རྙོག་དྲ་བོ་སེལ་ཅེས་སི་ཕི་ཡ་ཉེ་ཞས་ཐུགས་རྗེ་མཛད་དེ་འགོར་མ་བཅུག་ག་མགྱོགས་པ་མགྱོགས་པ་ང་ཞ་LBA བྲང་ཤ་ཀར་གིལ་ལི་ཧེཌ་ཀོ་ཊར་རི་ཀ་ཏེ་ནེ་མི་ཊིང་ཞིག་ཉེ་ཞས་བོས་མཛད། ཏེ་བེ་ན་ང་ཞ་LBA བྲང་ཤ་ཀར་གིལ་ལི་ན་ཡོད་ཁན་ནི་ཡུལ་ཚང་མའི་གོ་པ་མེམ་བར་GCM ཚང་མ་འོ་དོམ་ཆ་ན་ང་ཞ་གྲོང་རེ་མི་རེ་ང་ཞ་བོས་སེ་ཁྱོངས་སེ་བོར་ཨིན། ཉེ་ཞ་ལེ་ན་ཇུ་བག་ཤེས་ཉེ་ཞ་ཨ་ཀ་སྐྱོད་དེ་འགོར་མ་བཅུག་ག་མགྱོགས་པ་རང་ཨི་མི་ཊིང་བོ་མཛད་དེ་ཨི་ན་ཅི་ང་ཏང་ཟེར་རེ་ལོ་ཤས་ཤིག་བིངས་ཏེ་ཡོད་ན་ཏེ་བོ་མགྱོགས་པ་སེལ་ཏེ་ཏེ་ནེ་LBA བྲང་ཤ་ཀར་གིལ་ལི་ལ་ཚིར་གུན་བདེ་མོ་ཅོ་ཅེས་སི་ཕི་ཡ་ང་ཞ་ཞུ་བ་ཕུལ་སྤིན། ཏེ་ནེ་ཏེ་ཞུ་བ་ང་ཞ་ནང་ཁུལ་ལི་ཁོང་ཞུ་བ་ཕུལ་ཏེ་ཁོང་མགྱོགས་པ་ཨི་ཀ་སྐྱོད་དེ་ཏེ་བོ་ཅོ་ཅེས་སི་ཚིར་ཅིག་ཨིན་པིན། ལེ་ཀིན་བསོད་བདེ་མེད་ཁོང་དང་ཡང་ལམ་པ་ཅོ་ར་ཨོ་ཌར་ཅིག་ཕིངས་ཏེ་འདུག་ཀ་བེ་ན་ཀ་ས་ཀརྨ་དགྲ་འདུལ་དབུ་སྐྱོང་ཨིན། ཏེ་ནེ་ཨི་ལ་ཚིར་གུན་ང་ཞ་སེལ་ལེ་ཟེར་ཁན་ཅིག་ཕིངས་ཏེ་འདུག་ཡ་ལེ། ཕིང་ནང་ཏེ་ནེ་ང་ཞ་ཅང་ཏེ་ན་ང་ཞ་ཅང་པྲོབ་ལེམ་མི་རག། ང་ཞའི་ཞུ་བ་དག་ས་ཏེ་ཨིན་ཀི་ཉེ་ཞ་ཇུ་བག་ཤེས་ང་ཞའི་LBA བྲང་ཤ་ཀར་གིལ་ལི་ཅི་དོན་རྩ་ཞིག་ཡོད་ན་ང་ཞ་ཧེཌ་ཀོ་ཊར་ཁོ་རང་ཨི་ཀ་ཅོ་ཟ་ཅི་ཟེར་ན་ང་ཞའི་གོ་པ་མེམ་བར་ཚང་མ་GCM ཚང་མ་ཡུལ་ཐག་རིང་ན་ང་ཞ་ལེ་ཡ་ཡོངས་ཏེ་ང་ཞ་ཏེ་ཀ་དུག་སེ་པྲོབ་ལེམ་ཆ་རུག། ང་ཞ་མི་མང་པོ་རང་ཅན་ཌེ་ནང་པེ་ནེ་བཏང་སེ་དེ་རིང་ཚུགས་པ་LBA མི་ཊིང་གུན་ང་ཞ་ལ་སང་ཅོ་ནོག། མཚན་ཉིན་མེད་པ་དུས་ཕིང་ངེན་ནང་ཏེ་ཀ་སྣན་ཀ་ང་ཞ་ཅན་ཌེ་ནང་པེ་ནེ་བཏང་སྟེ་ག་རི་ཚང་མ་ལྷ་བཏང་ཟེར་ཨ་ཀ་ང་ཞ་ཡོང་དགོས་འདུག། དང་ཉེ་ཞ་ཨིན་ན་དོན་རྩེ་ཕི་ཡ་བོས་སེ་ང་ཞ་ཚང་མ་ཨ་ཀ་ཡོངས་པིན། ཏེ་ནེ་པོསཊ་པོན་ཆ་ཅེས་པེ་ཞག་སྟེ་ད་ཡང་ང་ཞ་ཨ་ཀ་ཡོང་ཟེར་ན་ང་ཞ་སུ་ཞིག་ཡང་ཏེའུ་ ཡོང་ཉན་ཅེས་མི་རག། ད་ས་ང་ཞའི་GCM ཚང་མའི་ཨིན་ནའང་མེ་སེཇ་པོ་སླེབས་ཨིན་འདུག་གི་ང་ཏང་LBA ལེ་ཡ་ཞུ་བ་ཕུལ་ཏེ་ཁོང་ང་ཨི་ཀ་མགྱོགས་པ་སྐྱོད་མོལ་ཟེར་ཏེ། ཏེ་ནེ་ངས་སྟིང་མཇུག་པའི་ཀ་LBA ཧེཌ་ཀོར་ཊར་ལེ་ཡ་ངས་ཞུ་བ་ཕུལ་ཨིན། LBA བྲང་ཆ་ཀར་གིལ་ལི་GCM ཚང་མའི་ཕྱོགས་ནེ་ཇུ་བག་ཤིས་ཉེ་ཞ་ཚང་མ་དང་LBA ང་ཏང་དོན་རྩ་གུན་ནི་ཉེ་ཞ་ཀར་གིལ་ལ་ལན་མང་པོ་སྐྱོད་དེ་ནོག། ཨིན་ན་ང་ཏང་LBA དོན་རྩ་གུན་སེལ་ཅེས་སི་ཕི་ཡ་ཉེ་ཞ་ལན་ཅིག་ཀ་ན་མེད་ཨེག་ཟི་ཀིའུ་ཊིབ་མེམ་བར་ལྷན་རྒྱས་ཚང་མ་ཉེ་ཞ་ཧེཌ་ཀོར་ཊར་མུལ་བེག་གི་ཀ་སྐྱོད། ཨི་ཀ་ང་ཞའི་སུ་ཚང་མ་སུ་ཞིག་ག་ཉེ་ཞས་བོས་ཟེར་ནང་ང་ཞའི་GCM ཚང་མ་བོས་ཨིན། འགོ་པ་མེམ་བར་ཚང་མ་བོས་ཨིན། ཡུལ་པ་ང་ཞ་གྲོང་རེ་མི་རེ་ཚང་མ་ང་ཞ་བོས་ཨིན། ཏེ་ནེ་ཚང་མའི་མདུན་ལ་ཨི་ཅི་ཟེར་རེ་ལོ་ཤེ་བིངས་ཏེ་ཡོད་ན་ཏེ་བོ་སེལ་ཏེ་ཏེ་ནེ་LBA བྲང་ཆ་ཀར་གིལ་ལ་སིར་གུན་ང་ཏང་བདེ་མོ་ཅོ་ཅེས་སི་ཉེ་ཞ་བརྩོན་འགྲུས་མཛད། ཏེ་ནེ་ངས་སྟིང་མཇུག་པའི་ཀ་ཡང་ལན་ཅིག་ལྡབས་ཏེ་ཞུ་ཨིན། མདང་པྲེས་ཀོན་ཕ་རེནས་སི་ནང་ཞུ་ཁན་ནང་བཞིན་ཅིག་LBA བྲང་ཆ་ཀར་གིལ་ལ་ང་ཞ་སེན་ཊྲལ་ཝར་ཀིང་ཀ་མི་ཊི་ནེ་GCM གུན་ནི་མི་ཊིང་ཆ་ཁན་ནང་བཞིན་མདང་ངི་ཐག་ཆད་ཆད་ཁན་པའི་ཀ་ང་ཞ་མ་ཧྲན་ཏེ་སྐྱོ་མོ་ཡོད། ཅི་ཟེར་ན་ང་ཞ་LBA བྲང་ཆ་ཀར་གིལ་ལི་ཏེ་ན་ཙོགས་ལ་ཡུལ་པ་གུན་ནི་མི་མང་གུན་ནི་མ་ཧྲན་ཏེ་དཀའ་ལས་བར་དོ་སྣམས་ཏེ་ང་ཏང་ཀར་གིལ་ལ་ཡོད་ཁན་ནི་ཨི་དགོན་པའི་ཀ་ཆོས་ཅོས་ཏེ་ཏེ་ནེ་དག་ས་ཚུགས་པ་ང་ཞ་སྐྱོབས་ཏེ་བོར་ཡོད་པིན། ཏེ་ནེ་ཨི་ཌི་སི་ཞན་བེ་ཞས་ཏེ་ང་ཞ་མ་ཧྲན་ཏེ་མ་འགྲིག་ག་ཨིན། ཡང་ཏེ་བོ་ང་ཞ་སྟིང་ཞི་ནང་ཏེ་ནེ་ང་ཞ་ཏེ་ན་ཀ་ནས་ཏེ་འདུག་ཅེས་ཨིན། ཏེ་ནེ་ཐོ་རེ་LBA ཧེཌ་ཀོར་ཊར་རི་ང་ཏང་མི་ཊིང་པའི་ནང་ང་ཞ་ཨི་བྲང་ཆ་ན་ཡོད་ཁན་ནི་འགོ་པ་མེམ་བར་ཡུལ་པ་GCM ཚང་མས་འཛོམས་ཏེ་ཏེ་ནེ་ཏེ་ནང་ཅི་ང་ཏང་ཐག་ཆད་ཅིག་ཆ་ནང་ཏེ་ནེ་ཏེ་ན་ནང་བཞིན་ཅིག་ང་ཏང་LBA བྲང་ཆ་ཀར་གིལ་ལི་ལ་སིར་གུན་ཡང་ཧྲུལ་ཅེས་སི་ང་ཞའི་བརྩོན་འགྲུས་ཅོ་ཨིན། ཏེ་ནེ་ངས་ཞུ་བ་ཨིན་LBA ཧེཌ་ཀོར་ཊར་ལ་ཨེག་ཟི་ཀིའུ་ཊིབ་ལྷན་རྒྱས་ཚང་མ་ཉེ་ཞ་ཨི་མི་ཊིང་བོ་LBA ཧེཌ་ཀོར་ཊར་རི་ཀ་བོས་ཏེ་མགྱོགས་པ་ནེ་མགྱོགས་པ་ཨི་སྤེ་ར་གུན་སལ་ཏེ་ཏེ་ནེ་ཨི་རྙོག་དྲ་གུན་མེད་ཁན་ཅོ་འ་མཛད། ཐུགས་རྗེ་ཆེ། ཏེ་ནེ་མེ་སེཇ་པོ་མ་ཁག་ཅན་ཨིན་པ་སང་ཙ་ཡིག་ཞིག་མང་པོ་ཆ་ནང་ངས་མི་མང་ལྷན་རྒྱས་ལ་ཞུ་བ་ཨིན། ཉེ་ཞ་ཨི་མེ་སེཇ་གུན་ཉན་ཏེ་ཨི་ཀ་བསམ་པ་སལ། ཐུགས་རྗེ་ཆེ། ཇུ་ལེ།